ཚང་མ་ལ་ཇུ་ལེ། ཏེ་ནེ་དེ་རིང་ཡང་ང་ཞ་ཀོང་རེས་པར་ཊི་ཕྱོགས་ནེ་གཞོན་ནུ་གུན་ནི་ལས་སྣ་ནེ་འབྲེལ་ཏེ་སྤེ་ར་མ་ཁག་ཅན་ཁ་ཅིག་ཁུར་ཏེ་མཇལ་ཏེ་ང་ཏང་ཚང་མ་རྒྱུས་སུ་ནོག། ཀ་ཟུག་གི་དག་ས་ཨི་ལེག་ཤན་ནི་ཧི་ལིང་ས་ལངས་པོ་བུད་དེ་སྟིང་ནེ་ང་ཏང་མུ་དྡ་ད་རུང་མང་པོ་ཞིག་ད་རུང་མ་སལ་ལ་ལུས་ཏེ་ནོག། སོང་པ་སང་དེ་རིང་ང་ཨ་པར་ལི་ཀའུན་སི་ལར་ཏེ་ནང་མཉམ་པོ་ཨ་ཅུ་རྣམ་རྒྱལ་ང་ཞའི་Member of Parliament candidate Indian National Congress སི་ཕྱོགས་ནེ་ཏེ་ནང་མཉམ་པོ་ཕྱང་ས་གནས་སི་སྤྱི་འཐུས་དོན་གྲུབ་ནོར་བུ་ང་ཚང་ཀ་ངེ་ཞའི་མདུན་ལ་གཞོན་ནུ་གུན་ནི་ཐོག་ནེ་ཡང་ཁྱབ་བསྒྲགས་དོན་རྩ་མ་ཁག་ཅན་ཅིག་ཁུར་ཏེ་མཇལ་ཏེ། ཏེ་བོའི་ཕིའ་ངས་ཨ་ཅུ་རྣམ་རྒྱལ་ལ་ཞུ་བ་ཕུལ་ཨིན། ཨ་ཅུ་ལེ་ཚང་མ་ལེ་མདུན་ལ་ཨ་ཟུག་པོ་དོན་རྩ་བོ་ལེ། ཐུགས་རྗེ་ཆེ། Honorable Councillor Upper Leh བསྟན་འཛིན་ཚེ་དཔག་ལེ། ཏེ་ནེ་དོན་གྲུབ་ནོར་བུ་ལེ་ང་ཏང་ཕྱང་ས་གནས་སི་ངའི་སྤྱི་འཐུས། ལྷན་རྒྱས་ཚང་མ་ལ་ཇུ་ཞུ་ཨིན། ཏེ་ནེ་མདང་ང་ཏང་ཨི་ལེག་ཤན་ཐོན་ཏེ་དེ་རིང་ཀ་ཟུག་དག་ས་Honorable Councillor ལེ་ཞུས། ཏེ་ནེ་གཞོན་ནུ་ནི་དོན་རྩ་མ་ཁག་ཅན་ཏེ་ནེ་ཀའོ་ལས་སྣ་ནང་ང་ཏང་འབྲེལ་ཏེ་ཧ་ལེ། སོང་པ་སང་ངས་མདང་ང་ཏང་ངེ་ཐུབ་རང་ང་ཏང་ཚང་མ་གཟིགས་པིན། ཏེ་ནེ་ང་ཏང་All Ladakh Contractual Association Kargil ང་ཏང་ལེག་ཅར་ར་གུན་ཀའོ་ང་ཏང་ཧའི་སེ་ཀེན་ཌ་རི་སྐུལ་ཚང་མའི་ནང་ང་ཏང་དགེ་རྒན་མཛད་ད་ནོག་ཇུ། ཏེ་ནེ་ཁོང་ནེ་མདང་ང་ཏང་པྲེས་ཀོན་ཕ་རེནས་ཤིག་མཛད་ཞག་གཉིས་གསུམ་ཅིག་སྔན་ལ་ལེ། ཀའོ་དོན་རྩ་མ་ཁག་ཅན་འདུག། ཏེ་ནེ་ཀའོ་ང་ཏང་ཕྲུ་གུ་ནི་ལས་སྣ་ནང་པོ་མ་ཁྱད་ཆེན་མོ་ཞིག་ཀའོ་མ་དོན་རྩ་ཁག་ཅན་ཅིག་ཀའོ་དག་ས་ཚུགས་པ་ངས་བསམ་མེད་ནག། ལ་དྭགས་དབུས་གཞུང་མངའ་སྡེ་UT Administration ནེ་ལེ་Department of Higher Education ནེ་ཏེ་ང་ཏང་སེལ་ཐུབ་མ་ཡིན་འདུག་ཧ་ལེ། དེ་རིང་མ་ཁག་ཅན་ཅོས་ཏེ་ངའི་ཀོང་རེས་པར་ཊི་ལེ་ནང་ང་ཏེ་ནེ་ཁོང་ནེ་ང་ཏང་པྲེས་ཀོན་ཕ་རེནས་ཐོང་སྟེ་སྟིང་ནེ་ཨིན་ན་ཟོག་ཨི་དོན་རྩ་སྔན་ལ་ང་ཏང་ཚེ་གཅིག་ང་ཏང་ཁུར་པིན་ཀི་ང་ཏང་ལ་དྭགས་ས་པབ་ལིག་སར་བིས་ཀོ་མི་ཤན་ཡོང་དགོས་ཤེས་ནོག། ཏེ་ནེ་ང་ཏང་གེ་ཛེ་ཊེཌ་པོསྟ་ཙམ་ཞིག་ང་ཏང་ཌི་པཱརޓ་མེནཊ་སོ་སོའི་ནང་བིང་ང་འགྲོ་ཏེ་ང་ཏང་ལ་དྭགས་པ་ཕྲུ་གུ་གུན་ལ་མ་ནེ་ཐོབ་མ་དགོས་ཟེར་ཁན་ནི་ཨི་དོན་རྩ་ཚེ་ཀ་ཅིག་ངའི་ཀོང་རེས་པར་ཊི་ངའི་ཨོ་ནོ་རེ་བལ་ཀའུན་སི་ལར་ཚེ་ཀ་ཅིག་ངའི་ཁུར་ཏེ་ཇུ། སོང་པ་སང་ད་ཨི་ཀ་ནེ་སྟིང་ནེ་ངའི་ཌིས་ཀ་ཤན་ནང་སོང་། ཏེ་ནེ་ཅི་ནོག་ཀ་ཟུག་ནོག་ང་ཏང་ཡུ་ཏེ་ནེ་ངའི་སུང་ཀ་ཨི་ཀ་ནེ་ཏེ་ཨི་ཀ་ནེ་ང་ཏང་ཨེལ་ཇི་སྐུ་མདུན་ཨིན་འགྲོ། ང་ཏང་ཨོ་ནོ་རེ་བལ་ཨེལ་ཇི་སྐུ་མདུན་ནེ་ང་ཏང་ཧའི་ཡར་ཨེ་ཇུ་ཀེ་ཤན་ནི་སེ་ཀེ་རེ་ཊ་རི་སན་ཇིབ་ཁིར་ཝར་སྐུ་མདུན་ཏེ་ནེ་ང་ཏང་ཌའི་རེག་ཊར་ཨེ་ཇུ་ཀེ་ཤན་ཚང་མ་ལ་ཏེ་ནེ་ངའི་རེ་བ་ཅོན་ཏེ་ནེ་ངའི་རྒྱུད་དེ་ཨི་ངའི་ཨི་སྤེ་ར་ཁ་ཅིག་ཀའོ་ང་ཏང་ཇུ་ཅེས་ཨིན་ཏེ་འཕྲོ་ད་འགྲོ་ཇུ། ཡང་ཏེ་ཀ་ང་ཏང་BJP ང་ཏང་གཞུང་ངི་ཏེ་ནེ་ང་ཏང་གཞུང་འཛིན་གྲ་སྒྲིག་པའི་ཏེ་ཀ་ང་ཏང་ལ་ཞིག་ཅོ་ན་བསམ་མ་རག། དེ་རིང་མ་སྐྱོ་མོ་དང་མཉམ་པོ་ཞུ་དགོས་ས་རག། ཀི་ད་ལོ་ལྔ་སོང་ང་ཏང་ལ་དྭགས་དབུས་གཞུང་མངའ་སྡེ་གྲུབ་སྟེ་སྟིང་ནེ་ལེ་ང་ཏང་ཨོ་གསྟ་2019ནི་སྟིང་ནེ་ང་ཏང་མ་རེ་བ་ཆོ་ཆེན་མོ་ཅོས་པིན། ལ་དྭགས་སི་ནང་ཚང་མ་སང་ཁག་ཅན་ཏེ་ནེ་ང་ཏང་ལས་སྣེ་དོན་རྩ་བོ་ཁ་སྐ་Department of Education ནི་ནང་ང་ཏེ་བོ་ང་ཏང་སེལ་ཐུབ་ཉན་ཨིན་བསམ་ལེ། ང་ཏང་ཙམ་ཞིག་ཌི་པཱར་མེནཊ་སོ་སོ་ཨེ་ཇུ་ཀེ་ཤན་མན་པ་ཡང་ཌི་པཱར་མེནཊ་སོ་སོའི་ནང་ང་ཏང་གེ་ཛེ་ཊེཌ་པོསྟ་ཡོད། ཏེ་གེ་ཛེ་ཊེཌ་པོསྟ་པོ་ལ་དྭགས་རེ་ཛི་ཌེནཊ་སར་ཊི་ཕི་ཀེཊ་ང་དག་ས་ང་ཏང་ནོན་གེ་ཛེ་ཊེཌ་པོསྟ་གུན་ནི་ཕིའ་ལ་དྭགས་རེ་ཛི་ཌེནཊ་སར་ཊི་ཕི་ཀེཊ་ང་ཏང་མེན་ཌེ་ཊོ་རི་སོང་སྟེ་ནོག། སོང་པ་སང་གེ་ཛེ་ཊེཌ་པོསྟ་གུན་ནི་ཕིའང་ལ་དྭགས་རེ་ཛི་ཌེནཊ་སར་ཊི་ཕི་ཀེཊ་མེན་ཌེ་ཊོ་རི་ཆ་དགོས་ཟེར་ཏེ་ང་ཏང་ཡུ་ང་ཏང་དེ་རིང་མན་སྔན་ལ་ངའི་ཞུས་པིན་ཇུ། ཨི་ཀ་ང་ཏང་སྤེ་ཕུན་ལ་ནི་ང་ཏང་28 ཕེབ་རུ་རི་2023སི་ནང་ཏེ་ནེ་ང་ཏང་ངའི་ཁྲུ་པ་ཁ་ཅིག་ང་ཨོ་ནོ་རེ་བལ་ཨེལ་ཇི་ཌོག་ཊར་བི་ཌི་མི་ཤྲ་སྐུ་མདུན་ང་ཐུག་པིན་ཇུ། ཏེ་ནེ་ཁོང་ང་ཏང་ཨི་ནམ་བར་2འི་ཀ་ཏེ་ནེ་ང་ཏང་ལ་དྭགས་རེ་ཛི་ཌེནཊ་སར་ཊི་ཕི་ཀེཊ་པོ་ཙམ་ཞིག་ང་ཏང་གེ་ཛེ་ཊེཌ་པོསྟ་བིང་ང་ཌི་པཱར་མེནཊ་སོ་སོའི་ནང་ང་ལེ་ང་ཏང་ལ་དྭགས་རེ་ཛི་ཌེནཊ་སར་ཊི་ཕི་ཀེཊ་པོ་མེན་ཌེ་ཊོ་རི་ཟད་ཟེར་ཏེ་ང་ཞུ་བ་ཕུལ་པིན་ཇུ། ཏེ་ཟེར་ང་ཏང་ཏེ་དོན་ཚང་ཁུར་པིན། 77 gazetted vacant post ང་ཏང་བིང་ལེ། Constituent Colleges གུན་ནི་ནང་ཀའོ་ང་ཏང་Department of Higher Education ནི་ཟད་དགོས་ཤེས་པིན། ཏེ་Department of Higher Education ནི་མ་ཟད་ད་ལ་དྭགས་ཡུ་ནི་ཝར་སི་ཊི་ཊྲན་སི་ཕར་ཅོས། ཏེ་ཐོག་པའི་ཀ་ཏེ་ཟེར་ང་ཐུག་སྟེ་ང་ཨེལ་ཇི་སྐུ་མདུན་ལ་ང་ཞུས་པིན། ཏེ་ཀ་ལ་ཞིག་དག་ས་ཚུགས་པ་གྲུབ་པ་མ་ནེ་མ་ཐོང་། དེ་རིང་ཏེ་བོ་ང་ཏང་ཁག་ཅན་དུ་ང་ཏང་ཡུ་ཧ་གོ་དགོས་ཤེས་ལ་དྭགས་སི་མི་མང་ལྷན་རྒྱས་ཚང་མ་ལ་ལེ། དེ་རིང་ཅི་ཡ་ཏེ་ནེ་ང་ཏང་དག་ས་ཚུགས་པ་རི་ཀྲུཊ་མེནཊ་རུལས་གེ་ཛེ་ཊེཌ་ཕི་ཡ་དག་ས་ཚུགས་པ་ཅི་ཡ་མ་ཟད་ད་ནི་ཡ་གུན་ནི། 2023ནི་ནང་ང་ཡ་ཚོར་ཌྲཱཕ་པོ་ལི་སི་ཞིག་ཟད་ཏོག་ཟེར་ཁན་བོ་ལེ། ཌྲཱཕ་པོ་ལི་སི་ཞིག་ཟད་ཏེ་ན་དག་ས་ཚུགས་པ་ཏེ་ཕའི་ནལ་ཅི་ཡ་མ་ཟད་ད་ནི། གལ་ཏེ་ང་ཏང་ཕའི་ནལ་ཟད་དེ་སི་ཊེཇ་ཨིན་ཕའི་ནལ་སི་ཊེཇ་ཨིན་ཡོད་ན་ཡང་ང་ཏང་ཌྲཱཕ་པོ་ལི་སི་ཟད་ཏེ་ན་ང་ཏང་UT ཨེཌ་མི་ནི་སི་ཊྲེ་ཤན་ལ་ང་ཏེའང་ང་དྲི་བ་དྲི་ཅེས་ཨིན་ཇུ། ཌི་པཱར་མེནཊ་སོ་སོའི་ནང་ཙམ་ཞིག་ང་ཏང་གེ་ཛེ་ཊེཌ་ཝེ་ཀེནཊ་པོསྟ་འདུག་ཏེའང་གསལ་པོ་ཟད་དགོས། པབ་ལིག་ཌོ་མེན་ནང་ང་ཏང་ཁྱོང་དགོས། ཌྲཱཕ་པོ་ལི་སི་ཟད་དེ་ན་ཏེའོ་ཕའི་ནལ་སི་ཊེཇ་ག་ན་ཏེའོ་ང་ཏང་པབ་ལིག་ཌོ་མེན་ནང་ཁྱོང་དགོས། ཏེའོ་ང་ཏང་སྟན་ན་མ་ཟད། གལ་ཏེ་ང་ཏང་རི་ཀྲུཊ་མེནཊ་རུལས་ཟད་ཅེས་ཨིན་ན་ཇུ་གལ་ཏེ་ཌྲཱཕ་པོ་ལི་སི་ཟད་ན་ཏེ་ནེ་ཏེའོ་ང་ཏང་གསལ་པོ་ཟད་དགོས་ཤེས་ནོག། མི་མང་ལ་མངོན་བཅུག་དགོས་ཤེས་ནོག་ང་ཏང་ཕྲུ་གུ་ཚང་མ་ལེ། ཀི་ཏེའོ་རི་ཀྲུ་ཊིང་ཨེ་ཇེན་སི་སུ་ནོག་ལེ། སུའི་ཨེ་ཇེན་སི་ཐུ་རུ་ང་ཏང་ཟད་ཅེས་ཨིན། ཅི་ཟེར་ན་ལ་དྭགས་སི་ན་པབ་ལིག་སར་བིས་ཀ་མི་ཤན་དག་ས་ཚུགས་ང་ཏང་མ་ཚུགས་ག་ནོག་ཅུ། ཨི་གེ་ཛེ་ཊེཌ་པོ་སཊ་རི་རི་ཀྲུཊ་མེནཊ་ང་ཏང་ཅོ་མི་ཉན་ཆ་སེ་མ་རྒྱུ་མཚན་ཆེན་མོ་ཞིག་འདུག་ང་ཏང་ང་ལ་དྭགས་ལ་ལ་དྭགས་པབ་ལིག་སར་བིས་ཀ་མི་ཤན་མེད་ཅེས་པོ། དེ་ང་ཏང་དཀྲོགས་སོང་རྒྱལ་ས་ནེ་དི་ལེ་ལེ། 3 མཱརཆ་ལ་ང་ཏང་དཀྲོགས་སོང་ཀྱག་ཀ་བོ་ན་ང་ཏང་ཨེ་པེགས་ནང་KDA་ང་ཏང་ལ་དྭགས་སི་དབུ་སྐྱོང་ཚང་མ་སྐྱོད་དེ་ང་ཏང་མ་རེ་བ་ཆེན་མོ་ཉམ་པོ་ང་ཏང་ལ་དྭགས་སི་དོན་ཚན་སྣ་ཚོགས་སི་ཀ་སིགས་ཤེ་ཌུལ་ལི་ཀ་སི་ཊེཊ་ཧུཌ་ལི་ཀ་དེ་ནེ་ཁག་ཅན་དེ་ཕྲུ་གུ་ནི་རི་ཀྲུཊ་མེནཊ་རུལ་སི་ཕི་ཡ་ལ་དྭགས་པབ་ལིག་སར་བིས་ཀ་མི་ཤན་ནི་ཀ་ང་ཏང་དེ་དོན་ཚན་ཅིག་ཅིག་ག་པིན་ཅུ། དེ་ན་ཏེའོ་ལོ་ཁེལ་ཕུལ་ལ་ཛད། ཀི་མགྱོགས་པ་དེ་ནེ་ང་ཏང་ 80% ང་ཏང་ཌི་མཱནཌ་ཅོས་ཀྱག་ཅུ། 80% ཙམ་ཞིག་ང་ཏང་ཕྲུ་གུ་ང་ཏང་ཡོད་གེ་ཛེ་ཊེཌ་པོ་སཊ་ 80% ང་ཏང་རང་ཕྲུ་གུ་ལ་ཐོབ་དགོས། ཡང་ལ་དྭགས་རེ་ཛི་ཌེནཊ་སར་ཊི་ཕི་ཀེཊ་པོ་མེན་ཌེ་ཊོ་རི་ཆ་དགོས་གེ་ཛེ་ཊེཌ་པོ་སཊ་ཕི་ཡ་རི་ཀྲུཊ་མེནཊ་ཕི་ཡ་ལེ། ཏེའོ་དེ་ཡག་ལོ་ཁེལ་ཕུལ་ལ་པིན་ང་ཏང་ཟླ་གསུམ་མི་ནང་ཀོ་ཅོན་ཟེར་ཏེ་དག་ས་ཚུགས་པ་ཅང་ཤུགས་ཀྱི་རྒྱུ་ལ་མཐོང་མི་རུག་ཧ་བེ་ཤག་ད་ང་ཏང་ཨི་ལེག་ཤན་ང་ཏང་ཀོཌ་ཀོན་ཌག་ཅིག་སོང་སྟེ་འགྲོ། ཡང་ང་ཏང་སོ་གཞུང་གི་BJP གོ་ཝར་མེནཊ་ལེ་ཡང་སྣ་ཚོགས་སི་ང་ཏང་ལས་གུན་ནི་ཀ་ཁོང་ནེ་ནོ་ཊི་ཕི་ཀེ་ཤན་ཕིང་འདུག་ད་པར་ལི་མེནཊ་ང་ཏང་པར་ལི་མེནཊ་ནི་སྲུང་སྐྱོབ་པོ་CRPF ཀ་ནེ་འཐེན་ཏེ་ང་ཏང་CISF ཏང་ཏེའོ་ནོ་ཊི་ཕི་ཀེ་ཤན་ཕིང་ཉན་འདུག་ཅུ། ཨར་མི་ང་ཏང་ཨར་མི་ཅིཕ་པོ་ང་ཏང་ཨེག་མན་ཐི་ཡང་ང་ཏང་ཨེགས་ཊེན་ཤན་ཏང་ཏེའོ་ནོ་ཊི་ཕི་ཀེ་ཤན་ཕིང་ཉན་འདུག་ཏེ་ནེ་ལ་དྭགས་སི་ཨི་རི་ཀྲུཊ་མེནཊ་ང་ཏང་ལ་དྭགས་རེ་ཛི་ཌེནཊ་སར་ཊི་ཕི་ཀེཊ་པོ་ང་ཏང་ཅི་ཤོག་ཨི་པབ་ལིག་སར་བིས་ཀ་མི་ཤན་པོ་ཅུ། ཏེའོ་ཀ་དག་ས་ཚུགས་པ་ནོ་ཊི་ཕི་ཀེ་ཤན་དག་ས་ཚུགས་པ་ཤུགས་ཅི་ཡ་མ་ཧྲུལ་ལེན། BJP གཞུང་ཟད་དགོས་པ་ལེ། ང་ཏང་ལ་དྭགས་སི་གཞུང་ང་ཏང་ཏེ་ཚང་མ་བརྩོན་དགོས་ས་བརྩོན་དགོས་ཤོད་པིན། ཨི་སྐལ་ལས་བར་དོ་བོ་འདུག་ང་ཏང་པབ་ལིག་སར་བིས་ཀ་མི་ཤན་མེད་ཅེས་པེ་ཅེས་ཏེ། ཏེ་ནེ་ང་ཏང་ལོ་ཁེལ་ཕུལ་གི་ང་ཏང་ཚུགས་ཀ་ཛད་དེ་པབ་ལིག་སར་བིས་ཀ་མི་ཤན་ང་རེ་བ་ཅོན། ཐོ་རེ་ 4 ཏ་རིག་གི་རི་ཛལ་ཊ་སྟིང་ནེ་མགྱོགས་པ་སང་མགྱོགས་པ་ within 1 month ལ་དྭགས་སི་ནང་ང་པབ་ལིག་སར་བིས་ཀ་མི་ཤན་པོ་ང་ཏང་ཚུགས་དགོས་སིན་ཀ་ཟོ་ང་ཏང་ངའི་འཐུས་མི་གུན་ལ་ཡ་ཧོམ་མི་ནིས་ཊར་ང་ཏང་ལོ་ཁེལ་ཕུལ་ལ་ཟེར། དག་ས་ང་ཏང་གཟིགས་ས་ཟད། 97 ང་ཏང་ 96 ང་ཏང་ཀར་གིལ་ལི་ནང་ཀོན་ཊ੍རེག་ཅུ་ཨལ་ང་ཏང་ལེག་ཅར་ར་ཟོ་ཀྱག་ཀ་བོ་ང་ཏང་ 11 པ་ནང་ 12 པ་ང་ཏང་ལབ་པ་ནོག་ལེ། ལེ་ནང་ང་ 60 ང་ཏང་ 7 ང་ཏང་ཀོན་ཊ੍རེག་ཅུ་ཨལ་ང་ཏང་ཊི་ཅར་ལ་ང་ཏང་ལེག་ཅར་ར་ལ་ཀྱག་ཀ་བོ་ང་ཏང་ 11 པ་ནང་ 12 པ་ལབ་པ་ནོག་དག་ས་ཚུགས་པ་ཀོན་ཊ੍རེག་ཅུ་ཨལ་ལ་ག་བོར་ཏེ་ནོག་ཇུ། UT ཡོངས་པ་ནེ་ཕར་ལ་ང་ཏང་ 2019 ནེ་ཕར་ལ་ཅི་ཚང་མ་ཐེ་ཀ་དར་རི་སིས་ཊམ་ཆ་སུ་འདུག་ཡ་རེ་མ་ནེ་ཅི་ཚང་མ་ཐེ་ཀ་བཏང་ཅེས། ཀོན་ཊ੍རེག་ཅུ་ཨལ་ལ་ག་བཏང་ཅེས། ཅི་ཞིག་ལ་ཟེར་ན་ཀོན་ཊ੍རེག་ཅུ་ཨལ་ཀོན་ཊ੍རེག་ཅུ་ཨལ་ཀོན་ཊ੍རེག་ཅུ་ཨལ། མ་ཕྲུ་གུ་ལ་ནམ་པར་མ་ནེནཊ་མཛད་ཅེས་ཟེར་ངས་ཏེའོ་ཏེའོ་ཏེ་ངས་ཀོང་རེས་པར་ཊི་ཆོག་ནོག་རེ། ཅི་ཡང་ཉེ་རང་ངོ་ནེ་པར་མ་ནེནཊ་མཛད་ད་མེད། ཏེ་ནེ་ཨི་ང་ཏང་ཀོན་ཊ੍རེག་ཅུ་ཨལ་ཊི་ཅར་ཚང་མ་སེལ་རི་ང་ཏང་བཏང་ནོག་ 30000 ལེ། སེལ་རི་ 30000 བཏང་ནོག་ཏེ་ཀ་གུན་ཨོལ་རེ་ཌི་ང་ཏང་ཅི་ཤོག་ང་ཏང་ཡང་ང་ཏང་ཨི་ཤུ་ཞིག་ཏེའོ་འདུག་པིན། ང་ཏང་ཇེ་ནེ་རལ་ལའིན་ཊི་ཅར་མང་པོ་ཞིག་ཀ་ད་ཀོ་ང་ཏང་ཇེ་ནེ་རལ་ཊི་ཅར་ཟུག་ཇེ་ནེ་རལ་ཊི་ཅར་གུན་ལའང་པྲོ་མོ་ཤན་ང་ཏང་ཨབ་གྲེཌ་ཅོས་ཏེ་ང་ཏང་ལེག་ཅར་རེ་ཀ་ཁྱོངས་འདུག་ཧ་ཁོང་ནང་པྲོ་མོ་ཤན་ཆ་དགོས། ཆ་མ་དགོས་ང་ཡི་ཟེར་ཏེ་མན། མར་ཀ་ནུན་ནང་བཞིན་ཆ་དགོས། རུལ་ནང་བཞིན་ཆ་དགོས། ང་ཏང་ཨེག་ལི་གལ་སིས་ཊམ་ཅིག་ན་ཆ་དགོས་ལེ། ཏེའང་ཅང་རི་ཀྲུཊ་མེནཊ་རུལ་མེད་པ་ཏེའང་ཆ་ན་ཏེའང་ངེ་ས་མེད་ན་ང་ཏེའང་ཕྱོགས་གཅིག་ནེ་འོས་པ་ཞིག་མཐོང་མི་རུག་ཆ་དགོས། ང་ཏང་ཨར་ཊི་ཀལ་ 309 ནོ་ཏོ་ནོ་ང་ཏང་ར་རྒྱ་གར་རི་ཀོན་སི་ཊི་ཊུ་ཤན་ཁུ་རི་ན་ང་ཏང་ཏེའོ་ཞུ་བ་ནོག equal work, equal pay. ཏེ་ equal work, equal pay ང་ཏང་ཏེའོ་ང་ཏང་རྩི་ཡད་ན་རྒྱུ། ཏེ་ང་ཏང་ equal work, equal pay ཚང་མ་ཐོབ་དགོས། ང་ཏང་ངས་ཏེའོ་ཞུ་བ་ཕུལ་ཡིན་ཀོང་རེས་པར་ཊི་ཕྱོགས་ནེ་ལ་ངའི་འཐུས་མི་ཚང་མའི་ཕྱོགས་ནེ་ཀི་ང་ཏང་ཡང་དག་ས་ཙམ་ཞིག་ཀོན་ཊ੍རེག་ཅུ་ཨལ་ཡིན་ན་ལོ་མང་པོ་ནེ་ཕར་ལ་ང་ཏང་ 11 པ་ནང་ 12 པ་ང་ཏང་ལབ་ཡིན་སྐྱོད་དོ་ལ་དག་ས་ངས་ཉེ་རང་གྲངས་ཀ་ང་ཡ་ཤད། ཁོང་ལའང་སེལ་རི་ང་ཏང་སྟག་དགོས་ལེ་ཅེ་མི་སྟག་ལེ་ཁོང་ན་སེལ་རི་སྟག་དགོས། བེ་སིག་པེ་ཞིག་ཁོང་ང་ཐོབ་དགོས། གལ་ཏེ་པར་མ་ནེནཊ་ང་ཏང་ལེག་ཅར་ར་གུན་ལ་ཏི་ 50 རིག་ཐོབ་པ་ན་ལེ་ཁོང་ནང་ 30 ན་སྟག་སེ་ང་ཏང་ 50 ཚུགས་པ་ཁྱོང་དགོས་ལེ། ཏེའོ་མ་ཁག་ཅན་འདུག་ག་ཇུ་ཏེའོ་ང་ཏང་ཟག་དོ་ཤེས་མ་ཁག་ཅན་འདུག་ད་ཨི་ངོས་པོ་ནེ་ང་ཏང་ལ་དྭགས་དབུས་གཞུང་ང་ཟེ་རི་ཀྲུཊ་མེནཊ་རུལས་པོ་ང་ཏང་གེ་ཛེ་ཊེཌ་ལ་ཕིང་མ་ཡན། ཨི་ངོས་པོ་ནེ་ཕྲུ་གུ་ཚང་མ་ལོ་བུ་དིན་སོང་། ང་ཡ་ཏེའོ་ཞུ་ཅེས་ཟེར་འདི་རིང་མ་ཤེད་ཏང་སེ་ང་ཡ་ཏེའོ་ཞུ་བ། ཐོ་རེ་ནམ་སང་ད་རི་ཀྲུཊ་མེནཊ་རུལས་པོ་ལ་དྭགས་གེ་ཛེ་ཊེཌ་པོ་སཊ་པེ་ནམ་བིང་ང་འགྲོ། བིང་དགོས། འདི་རིང་མ་ན་ཐོ་རེ་བིང་དགོས། ཐོ་རེ་མ་ན་ནང་ས་བིང་དགོས། ཏེའོ་མགྱོགས་པ་སང་མགྱོགས་པ་ཕིང་དགོས་ཟེར་ཇུ། ཀ་ཞག་ག་ཡུ་ཕིང་ང་རི་ཀྲུཊ་མེནཊ་རུལས་པོ་གེ་ཛེ་ཊེཌ་པོ་སཊ་པེ་ཡ་ལེ། ཀ་ཕྲུ་གུན་ཨེ་ལི་ཇི་བལ་ཆ་འགྲོ། ཀ་གུན་ང་ཏང་MA ཛད་དེ་ནིཊ་ཛད་དེ་ང་ཏང་གེ་ཛེ་ཊེཌ་པོ་སཊ་ཡ་ཨེ་སིས་ཊེནཊ་པྲོ་ཕེ་སར་ཡིན་འགྲོ་ཡ་ང་ཏང་ལེག་ཅར་ར་པེ་ཨེ་ལི་ཇི་བལ་ཆ་འགྲོ་ལེ། ཁོང་གུན་ལ་གལ་ཏེ་ལོ་ཆེན་མོ་སོང་དོན་ན་ངའི་ཌི་མཱནཌ་ཅོ་ཀོང་རེས་པར་ཊི་ལེ་ཕྱོགས་ནེ་ལེ་ལོ་ 5 ཁོང་གུན་ལ་རི་ལེག་སེ་ཤན་བཏང་དགོས་ཟེར་ཀ་ཟོ་ཨང་ལེ། ཁོང་ནི་གལ་ཏི་ཅི་འདུག་ལེ། ཕྲུ་གུ་ནི་གལ་ཏི་ཅི་ནོག་ཕྲུ་གུ་ནི་གལ་ཏི་ཕྲུ་གུ་ལ་ཅི་ས་ཟ་ང་ཏང་བཏང་། ཨི་ངོས་པོ་ནེ་UT ཨེཌ་མི་ཤན་ན་ཟད་དགོས་ཤོད་པིན། ཨབ་སར་གཅིག་ག་སང་གཅིག་མང་པོ་ག་སྐྱོད་ད་ཟད། པེ་ནེ་མང་པོ་ལེབ་པི་ཀ་ 6000 ཀ་རོར་ང་ཏང་སྤེ་ར་ས་ལ་ནོག་ཨིན་ན་ཕྲུ་གུ་ཚང་མ་དར་བ་དར་སོང་། སོང་པ་སང་ཁོང་ལ་ལོ་ 5 ང་ཏང་རི་ལེག་སེ་ཤན་སལ་དགོས་ཟེར་ཏེ་ང་ཡི་ཀ་ང་ཡི་ཌི་མཱནཌ་ཅོ་ཅུ། ཏེ་ན་ཟོ་ལ་ད་ང་ཏང་དགུན་དུས་ལ་ད་ང་ཏང་གོར་མེནཊ་སྐུལ་ཚང་མ་CBSE ནེ་ང་ཏང་ཀོན་ཝརཊ་ཛད། ཕྱོགས་ནེ་རྒྱལ་ལ་སོང་། CBSE ཨེག་ཛམ་པོ་མརཆ་ཨེ་པྲིལ་ལ་མེ་ནེ་ཆ་མ་ནོག། ད་ང་ཏང་གོ་མ་རང་ཏེ་ནེ་ང་ཏང་ནོ་ཊིས་ང་ཏང་ཕིང་ང་ཛད་དེ་ནོག་ཧ་ཡར་ཨེ་ཇུ་ཀེ་ཤན་ལེ་ང་ཏང་སྐུལ་ཚང་མ་10པ་11པ་12པ་ཚང་མ་དགུན་དུས་ལ་ང་ཏང་པེས་ཏེ་བོར་ར་ཛད་ཧྲུལ་ལ་ཛད་ཛད་དེ་ལེ། ང་ཏང་ཊི་ཅར་ཚང་མ་ལེ་ནང་ཀར་གིལ་ཚང་མའི་ནང་མ་མེ་ནད་ཛད་དེ། ཨི་ཙམ་ཀ་ལཱས་བར་དོ་ཐོང་ཨིན་ཅིག་དང་། ཧརཤ་ཝིན་ཊར་ཀོན་ཌི་ཤན་ཡོད་ཀྱག། -10, 15, 20 ཌིག་རི་ཊེམ་པ་རེ་ཅར་ཡོད་ཀྱག་ཅུ་ང་ཏང་། ཀ་ལཱས་གུན་ནི་ནང་ང་ཏང་སྐུལ་གུན་ནི་ནང་ང་ཏང་ཧི་ཊིང་ཕེ་སི་ལི་ཊི་མ་ང་ཏང་ཨི་ཚིན་སྤོ་ཞིག་ང་ཏང་ཅོ་ཉན་ན་མ་ནོག། བིཇ་ལི་པྲོབ་ལེམ་ཡོད་ཀྱག། ང་ཏང་ཀ་ནེག་ཊི་བི་ཊི་པྲོབ་ལེམ་ཡོད་ཀྱག། ང་ཏང་ཀ་ཚང་མ་བིཇ་ལི་མ་རྒྱལ་ལེགས་མེད་དོ་ནོག། སོང་པ་སང་ཏེ་ཙམ་ཀ་ལཱས་བར་དོ་ཐོང་ཨིན་ཅིག་དང་ད་ང་ཏང་དགུན་དུས་ལ་སྐུལ་ཚང་མ་པེས་ཏེ་བོརས། ཁོང་ལ་ཏེ་ཨེ་ཤུ་རེནས་ཙོགས་ཤིག་ཡང་ང་ཏང་པྲོ་པོ་ཟལ་ཅིག་ཡོད་པིན། ཌི་པཱརޓ་མེནཊ་ནི་ཕྱོགས་ནེ་ཁྱེད་གུན་ལ་ཨིན་སེན་ཊིབ་ཏང་ཟེར་ཏེ་ལེ། པེ་ནེ་ཐེ་བ་ཏང་ཟེར་ཏེ། ཉེ་རང་གུན་ནི་སེལ་རི་མང་ཉུང་ཅིག་ཅོ་ནང་ཏེ་ཕོགས་སོ་ཕུལ་ལ་ཛད་ཏོག། མར་ཁོང་ལ་ཨིན་སེན་ཊིབ་ཀ་ཟུག་ཐོབ་གོ་ཤེས་པིན་ལེ། ཏེ་ཀ་ཨིན་སེན་ཊིབ་ཁོང་ལ་སལ་ལ་མ་ཛད་ཏོག། ངས་ཨི་ཀ་ནེ་ཌི་མཱནཌ་ཅོ་ཡ། ཡང་ངས་རི་ཀུ་ཨེསཊ་ཅོ་ཡ་ང་ཏང་སན་ཇིབ་ཁིར་ཝར་སྐུ་མདུན་ལ་ང་ཏང་སེ་ཀྲེ་ཊ་རི་ཨེ་ཇུ་ཀེ་ཤན། ཏེ་ན་ཚོ་ལ་ང་ཏང་ཌའི་རེག་ཊར་ཨེ་ཇུ་ཀེ་ཤན། UT ལ་དྭགས་ག་ལེ། ཁོང་གུན་ནི་ཨི་ཌི་མཱནཌ་པོ་དང་དགུན་དུས་ལ་ཏེ་ནེ་ང་ཏང་ཨི་སློབ་སྦྱོང་ཛད་ཀྱག། སྐུལ་གུན་པེས་ཏེ་བོར་ཀྱག། མ་མེ་ནད་ཛད་ཀྱག། ང་ཏང་ཊི་ཅར་ཚང་མ་ལེ། ལེག་ཅར་རར་ཚང་མ་མ་མེ་ནད་ཛད་ཀྱག། ཁོང་གུན་ལ་ཀ་ཟུག་ཨིན་སེན་ཊིབ་ཨི་པྲོ་པོ་ཟལ་པོ་རག་མ་རག་ཁོང་ཨིན་སེན་ཊིབ་སལ་གོ་ཟེར་ཏེ་ངའི་ཌི་མཱནཌ་ཅོ་ཀོང་རེས་པར་ཊི་ལེ་ཆོང་ལེ་ཅོ། ཡུ་ང་ཏང་ལོ་ཞུམ་ཅོ་གོ་ཤེས་ཟེར་ནོག། ང་ཏང་CBSE ནང་ཨི་མི་ཌི་ཡེཊ་ཀོན་ཝར་ཊི་ཕྲུ་གུན་ལ་ཀ་སྤོ་ཤོ་ཅེས་ཟེར་ནོག། འོ་ས་ད་ནང་མོ་ང་ཏང་ཨི་སློབ་སྦྱོང་པ་ཛད་དགོས་ཟེར། ཏོ་གོ་མེན་ཊ་ལོ་ཀ་ཏ་ཀམ་སེ་ཀམ་ཨིན་སེན་ཊིབ་སལ་ལང་ཅེས་སལ་ཡོངས་པ་ནི་སེལ་རི་ཡང་ཉུང་ནུག་ཀྱག། ང་ཏང་ཀོན་ཊྲེག་ཅུ་ཨལ་ལེག་ཅར་གུན་ཡོངས་པ་ཨིན་སེན་ཊིབ་ཡང་མི་སལ། ཡེ་ཀ་ཧིན་ན་ཀ་ང་ཏང་མི་གུན་ན་པོ་ང་ཏང་ལེག་ཅར་ཡང་པོ་ན་ཇ་ཡིས་ན་ང་ཏང་ཁོང་ན་པོ་ཨིན་ཇས་ཊིས་སོང་ཏེ་ནོག། སོང་པ་སང་ཡུ་ན་ང་ཏང་ཕེར་ཇས་ཊིས་ཁོང་ཐོབ་དགོས་ཤིག། ཏེ་ན་ཚོ་ལ་ང་ཏང་ངའི་ཏེའང་ང་ཏང་ཞུ་ཅེས་ཨིན། ཀི་ང་ཏང་ཨི་ཨི་ཤུ་བོ་ཀའོ་ང་ཏང་རི་ཀྲུཊ་མེནཊ་རུལས་མེད་ཅེས་སི་ཙམ་ཅིག་ཀ་ལཱས་བར་དོ་ཐོང་ཕྲུ་གུ་ནི་ཀ་ལེ་ཡུ་ཕྲུ་གུ་ནི་ཀ་ཟུ་ལུམ་པོ་ཆ་མ་གོས། ཨི་ངོས་པ་ནི་ང་ཏང་ལ་དྭགས་པོ་26.5%, almost 27%. རྒྱ་གར་རི་ན་སེ་ཀེནཌ་ཧའི་ཡེསཊ་ང་ཏང་ཨན་ཨེམ་པློའི་མེནཊ་རེཊ་ཡོད་དོ་ནོག་ལ་སེ་ད། ཕྱོགས་ཤིག་ནེ་ང་ཏང་ཡུ་ཊི་གྲུབ་སྟེ་ལོ་ལྔ་སོང་། ཡུ་སི་རིབ་ཌི་པཱརཊ་མེནཊ་ཨོཕ་ཨེ་ཇུ་ཀེ་ཤན་མན་པ་ཀ་ཚང་མའི་ནང་ང་ཏང་པྲོབ་ལེམ་འདུག་ག་ལེ། བ་རེ་ང་ཏང་མ་སྐྱོ་མོ་ཆོག་མ་ན་མ་ན་མ་ཨབ་སོས་ཆར་ང་ཡ་ལེ། བ་རེ་ང་ཏང་ཇེ་ནེ་རལ་ཊི་ཅརས་གུན་ལེག་ཅར་ར་ལ་ང་ཏང་ཁྱེར་ཅེས་སྐབས་ཐོག་སེ་ཕི་ཡ། བ་རེ་ང་ཏང་ཀོན་སི་ཊི་ཊུ་ཤན་ཀོ་ལེཇ་གུན་ནི་ང་ཏང་ཨེ་སིས་ཊེནཊ་པྲོ་ཕེ་སར་གུན་ང་ཏང་ཡུ་ནི་ཝར་སི་ཊི་ང་ཏང་ཌེ་པུ་ཊེ་ཤན་ལ་ཁྱེར་ཅེས། བ་རེ་ང་ཏང་ཊི་ཅརས་གུན་སེ་ཀྲེ་ཊ་རི་ལ་ཡུ་ཊི་སེ་ཀྲེ་ཊ་རི་ལ་ལ་ཤོ་ལ་ཌེ་པུ་ཊེ་ཤན་ལ་ཁྱེར་ཅེས། མ་ན་ཧོ་ཀྱ་རེ་ལེ་ང་ཏང་མ་ན་མི་ཟེར་པ་ང་ཀྱ་ཅལ་ར་ཀ་ལ་དྭགས་ཀེ་ཨནྡར། कुछ भी सिस्टम यहाँ पर प्लेस में नहीं है। སོང་པ་སང་ཨི་ཚང་མ་གྲ་སྒྲིག་ཚང་མ་ལྡེ་མོ་ཛད་དགོས་ཤེས་ནོག་ཟེར་ཏེ་ང་ཞུ་བ་ཕུལ་ཅེས་ཨིན་ཞུ། སོང་པ་སང་ཕྲུ་གུ་ཚང་མ་དར་བ་དར་ཆ་མ་དགོས། ཕྲུ་གུ་ཚང་མ་འོས་པའི་ནང་བཞིན་ཁོང་ལ་ཐོབ་པའི་ཐོབ་ཐང་ཚང་མ་ཐོབ་དགོས། ཡང་ང་ཡང་ཚེ་གཅིག་ལྡབ་སེ་ང་ཞུ་ཀོང་རེས་པར་ཊི་ལས་ཕྱོགས་ནས་ང་ཨོ་ནར་བལ་ཀའུན་སི་ལར་ཚང་མའི་ཕྱོགས་ནས་ལ་དྭགས་སི་ཨན་ཨེམ་པློའིཌ་ཕྲུ་གུ་ཚང་མ་ནི་ཡིན་པོ། ལ་དྭགས་སི་ང་ཏང་ཀོན་ཊྲེག་ཅུ་ཨལ་ཀ་ཕྱག་ལས་མཛད་མཁན་ཀ་ཟུག་ཌི་པཱརཊ་མེནཊ་ཅིག་ཨིན་ནང་། ཀ་ཟུག་ལས་ཁུངས་ཅིག་ཨིན་ནང་། ཁོང་ཚང་མའི་ཀ་ན་ཇ་ཡིས་ཆ་མི་དགོས་ཆ་མི་ཡན་ཅིག། ཏེ་ནེ་ང་ཌི་མཱནཌ་ཅོ། ལ་དྭགས་སི་ནང་ང་པབ་ལིག་སར་བིས་ཀོ་མི་ཤན་ཀ་ཟུག་ག་ལོ་ཁེལ་ཕུལ་ལ་མཛད། ད་ཅི་ང་ལ་ཞུ་ཙོགས་ལ་ཡང་ལྡབ་སྟེ་ཞུ། ཏེ་མགྱོགས་པ་སང་མགྱོགས་པ་ནོ་ཊི་ཕི་ཀེ་ཤན་ཕིང་དགོས་ཨིན། ཡུ་ཊི་ཨེཌ་མི་སི་ཊྲེ་ཤན་ལ་ང་ཞུ་བ་ཕུལ་ལད། ཨོ་ནར་བལ་ཨེལ་ཇི་སྐུ་མདུན་ལ་ང་ཨི་ཞལ་ཏའུན་ཁོང་ཊེ་བུལ་ཀ་ཁྲོད་ད་འགྲོ། ང་མགྱོགས་པ་ཏེ་ནེ་ཅར་ཇུན་ནི་སྟེང་ནེ་ང་ཐུག་ཅེས་ང་བརྩོན་འགྲུས་སང་ཅོ་ཅེས་ཨིན་ཁོང་ཉམ་པོ། སན་ཇིབ་ཁིར་ཝར་སྐུ་མདུན་ལ་ང་ཐུག་ཅེས་ཨིན་ཞུ། ཌའི་རེག་ཊར་ཨེ་ཇུ་ཀེ་ཤན་ལ་ང་ཐུག་ཅེས་ཨིན། ང་ཐུག་མི་གུན་ཀའུན་སི་ལར་གུན་ཀོང་རེས་པར་ཊི་ཕྱོགས་ནེ། སོང་པ་སང་ཨི་ཚང་མ་མགྱོགས་པ་སང་མགྱོགས་པ་གྲ་སྒྲིག་པོ་མཛད་དགོས། པབ་ལིག་སར་བིས་ཀོ་མི་ཤན་པོ་བཙུགས་དགོས། ཀ་ཟུག་ལོ་ཁེལ་ཕུལ་ལ་མཛད། སོང་པ་སང་ཕྲུ་གུ་ནི་ཀ་ན་ཇ་ཡིས་ཆ་མ་དགོས་ཟེར་ཏེ་ང་ཞུ་བ་ཕུལ་ཅེས་ཨིན་ལེ། ཨི་ཞལ་ཏ་གུན་ཁུར་ཏེ་དེ་རིང་མ་ཁག་ཅན་ཅོས་ཏེ་དེ་རིང་ང་ལེ་ཡོད་དེ་མེད་དེ་ང་ཏང་ཚགས་པར་པ་ཚང་མ་ཀོང་རེས་སི་དབ་ཏར་ལ་བོད་པིན། རེ་བ་ཅོ་ཨིན། ཏེ་ནེ་ཨི་ཞུ་ལོན་གུན་ང་ཏང་ཧའི་ཡར་ཨེ་ཇུ་ཀེ་ཤན་ཌི་པཱརཊ་མེནཊ་དང་སེ་ཀྲེ་ཊ་རི་ཨེ་ཇུ་ཀེ་ཤན་ལ་ང་ཏང་ཁྲོད་ད་འགྲོ། ཡང་ང་ཏང་ཕྲུ་གུ་ལ་ང་ཏང་ཇས་ཊིས་ཐོབ་དགོས་ཟེར་ཏེ་ང་ཀོང་རེས་པར་ཊི་ཤེད་བཏང་སྟེ་ང་ཞུ་བ་ཕུལ་ལ་མཛད་ཅེས་ཨིན། ཡང་མང་པོ་གི་སྐོར་ལ་མང་པོ་ཞུ་ཅེས་ཤིག་མེད་རག། ཚང་མ་ལ་ཇུ་ཐུགས་རྗེ་ཆེ་ཇུ་ལེ། ག་ལ་དེ་ནི་ཀ་ཟུག་ང་ཏང་ཨི་ཀ་ཨའུཊ་སོར་སིང་ག་མ་མང་པོ་ཞིག་ང་ཏང་རི་ཀྲུཊ་མེནཊ་ཅོ་ཡོད་དེ་ནོག་ལེ། སོང་པ་གཞན་ང་ཏང་ལས་པོ་ཡུ་ཊི་ཨེཌ་མི་ནིས་ཊྲེ་ཤན་ལ་གྲུབ་སྟངས་སེ་ཨའུཊ་སོར་སིང་པ་ཡོད་སོང་པ་སང་ལེ། སོང་པ་དེ་ཨའུཊ་སོར་སིང་པོ་ང་ཏང་མི་མཛད་ཅེས་པ་ཙམ་ཞིག་ཁག་ཅན་འདུག་ཀོག་ཞིག་ཞུ། ནི་ཨའུཊ་སོར་སིང་ང་ཏང་ཅི་ཚང་མ་ཨའུཊ་སོར་ཅེས་ཟེར་ང་ཏང་ནའི་ཀ་ཕྲུ་གུ་ང་ཏང་ཡོད་དོ་ནོག་ག་ལེ། ང་ཏང་ཅི་ཚང་མ་ཨིན་ནེ་ཀ་ང་ཏང་ཌིས་ཊྲིཀ་ཀེ་ཌར་ཀ་ཨིན་འགྲོ་ཡ་ང་ཏང་ཅི་ཚང་མ་ཀ་ཨིན་ནེ་ཀ་ང་ཏང་མཛད་དགོས། གྲ་སྒྲིག་པོ་ཨིན་ནེ་ཀ་མཛད་དགོས། ཅི་ཞིག་ང་ཏང་རི་ཀྲུཊ་མེནཊ་མཛད་ད་ན་ང་ཏང་ལ་ད་ཡུ་ཊི་གྱུར་པ་ནེ་ཕར་ལ་ཌི་པཱརཊ་མེནཊ་ཚང་མ་ཨིན་ནེ་ཀ་ལེབ། ཨོ་ཕི་སར་ཚང་མ་ཨིན་ནེ་ཀ་ལེབ། སེ་ཀྲེ་ཊ་རི་ཚང་མ་ཨིན་ནེ་ཀ་བཞུགས། པེ་ནེ་ང་ཏང་ཡོད་དོ་ནོག། སྐྱག་ཀན་ཅེས་ཟེར་ནོག། ཕེ་སི་ལི་ཊི་ང་ཏང་ཀྲི་ཨེཊ་ཅོ་མཛད་ང་ཅེས་ཟེར་ནོག་ཇུ། ཏེ་ཟེར་ང་ཏང་ སྟེཕ་སེ་ལེག་ཤན་ཀོ་མི་ཤན་ལ་ང་ཏང་700པ་ལས་ང་ཏང་SSC པོསྟ་ཅིག་པེ་ང་ཏང་ཕི་ལོག་ག་ཀལ་སུ་ཅན་དི་གར་སུ་ཇམ་མུ་སུ་དིལ་ལི་སུ་སི་རི་ན་གར་ཀ་ཚང་མ་དར་བ་དར་སོང་། ཏེ་ཚང་མ་ང་ཏང་ཊའིམ་མི་ཀ་ང་ཏང་བསམ་པ་སལ་པིན་ན། उनको एक एक कंप्यूटर हमने खरीद के देना था। དེ་མོ་ཅོས་ཏེ་ང་ཏང་ཨོར་ག་ནའིཛ་ཛད་པིན་ན་ཇུ། དེ་མོ་ཅོས་ཏེ་ང་ལ་བསམ་པ་སལ་པིན་ན་ཏེ་ང་ཏང་ཨིན་ནེ་ཀ་ཨའུཊ་སོརས་ཕི་ལོག་ག་མ་ཅོ་ཨིན་ནེ་ཀ་ང་ཏང་ཛད་ཉན་ཅོད་པིན། གལ་ཏེ་ང་ཏང་ཛད་པིན་ན་ཕེད་ཀར་གིལ་ལ་ཛད་ཉན་ཅོད་པིན། ཕེད་ལེ་ང་ཏང་ཉེ་འཁོར་ལ་ཛད་ཉན་ཅོད་པིན་ཇུ། མ་ནོ་ཡང་ང་ཏང་ཅི་དོང་ཞུ་ནི། ཏེ་བོ་ཁག་ཅན་ཨིན་ནོག་པ་ཡ་ལེ། ཨ་གར་ཀོན་ཊྲེག་ཅུ་ཨལ་ཀ་སུ་ཞིག་བོར་ན་ག་ཏོ། ཁོང་ངུ་ན་རའིཊས་མ་ནེ་ཡོང་ཅེས་མན་སོང་བ་ལེ། ང་ཏང་ཨིན་སི་ཊུ་མེནཊ་ཨོཕ་སི་ཊེཊ་ཟེར་ན་ང་ཏང་ཀོན་སི་ཊི་ཊུ་ཤན་ནི་ན་ཟུག་ཤོད་ནོག། ཨ་གར་གོར་མེནཊ་ཏེ་སུ་ཞིག་ཧ་ཡར་ཅོས་ཏེ་པུ་ར་པྲོ་པར་ཀོན་ཊྲེཀ་ན་པོ་ཁོང་ཨ་གར་ཨེམ་པློ་ཡི་ཅོ་ན་ག་ཏོ། ཏེ་ཨེམ་པློ་ཡི་བ་རའིཊས་རང་ཐོབ་བ་ནོག། ཁོ་ན་ཨན་ཇསཊ་ཕུལ་ཊར་མི་ནེ་ཤན་ཟེར་ན་ཏེ་ཙོགས་ལ་མ་ཡིན་ན། ཁོ་ཀོན་ཊྲེཀ་ཅུ་ཨལ་ཅོ་ན་ག་ཏོ་ལོ་ཞིག་གི་ཕི་མ་ནེ་ཉན་ན་མ་ནོག། སུ་སྤེ་སི་ཕིག་ཌུ་རེ་ཤན་ཞིག་ཕི་མ་ནེ་ཉན་ན་མ་ནོག། ཏེ་ཌུ་རེ་ཤན་པོ་ཚར་ར་ན་ཉམ་པོ་ཁོ་ན་ཞིག་ཕིངས་བཏང་ན་འགྲིག་ག་ནོག། པར་མ་ནེནཊ་ཨ་ཟུག་ཅོ་ན་ཉམ་པོ་ཏེ་བོ་ཁོ་རང་བདེ་མོ་ཞིག་ཚིར་ཀ་ཞིག་ན་ཉམ་པོ་ཇས་ཊི་ཕའིཌ་རི་ཟན་ཞིག་ན་ཉམ་པོ་བཏང་སེ་མ་ནེ་ཁོ་ཕིང་ང་ཉན་ན་མ་ནོག། ཏེ་ཕི་ཚང་མ་ཁག་ཅན་ནོག་སམ་མ་ནོག། ངེ་རང་དག་ས་ཅོ་ཁན་པོ་ཡ་ལེ། ཀོན་ཊྲེཀ་ཅུ་ཨལ་ཅོ་མ་ནེ་རའིཊས་མ་ནེ་ཡོད་མ་ནོག། ཁོ་ན་ཞིག་ཕིངས་བཏང་ན་འགྲིག་ག་ནོག། པར་མ་ནེནཊ་ཅིག་ཡོད་ན་ག་ཏོ་ཁོ་ཁོ་རང་རའིཊས་ཡོད་ནོག། ཏེ་ཀ་རའིཊས་མ་ཐོབ་ན་ག་ཏོ་ཀོརཊ་ལ་སོང་སྟེ་ཁོའི་ཇས་ཊིས་སིག་ཅོ་ཉན་ན་ནོག། ཏེ་ཕི་མ་ཁག་ཅན་ནོག། ཏེ་བོ་ནི་ཉམ་པོ་ག་ལེ་ངས་ཞུ་ཅེས་དོན་དག་པོ་ཨའུཊ་སོར་སིང་ང་ཏང་རྒྱ་གར་ཨེ་ཇེན་སི་ཞིག་ཅོ་ནོག་པ་ལེ་པྲའི་ཝེཊ། ཏེ་བོ་ང་ཏང་མ་འགྲིག་ག་ནོག་ཟེར་ཁན་ཟེར་ཏོ་པ་གཞོན་ནུ་མང་པོ་ བིལ་ཀུལ་མ་འགྲིག་ག་ནོག། མ་འགྲིག་ག་ནོག། ཏེ་བོ་བིལ་ཀུལ་མ་འགྲིག་ག་ནོག། ངེ་ཞེ་ཀོག་སི་ཊེབ་ཅིག་ངེ་ཞེ་ཀོང་རེས་པར་ཊི། ངེ་ར་དྲི་བ་ལན་བཏང་ན། དེ་རིང་སང་ལོ་ལྔའི་སྔན་ཇ་ནམ་ཡི་ཨའུཊ་སོརས་པོ་འགོ་འཛུགས་སོང་། ཏེ་ཟ་ནེ་ཏེ་པྲེས་ཀོན་ཕ་རེན་སི་ནང་ཤད་ང་ཞ་རང་ཚང་ཀ་ཡོད་པིན། ཡང་ག་ཚེ་པ་གི་ཕརསཊ་པྲེས་ཀོན་ཕ་རེན་སི་ཨིན་པིན། ག་ཁོང་ནེ་ཨར་ཊི་ཀལ་13འི་སྐོར་ལ་མེན་ཤན་ཅོས་ཏེ་ལགས་དུང་ད་སོ་རི་ཨར་ཊི་ཀལ་12ཀ་བོ་ཀ་བོ་ཨེགས་པི་ལེན་ཅོ་ཨིན་ཅིག་དང་ཏེ་བོ་ལ་དྭགས་གང་མ་ཧ་གོ་ཅུགས། འི་ཨའུཊ་སོརས་པོ་ང་ཏང་ཕི་ཡ་ཐིག་མ་ནོག་ཟེར་ཏེ་ཡ་ལེ། ཏེ་ནེ་ཨོ་ཝར་ད་པི་རི་ཡཌ་ང་ཏང་བུད་ཀ་ནེ་ལོ་གུན་ན་ཉེ་ཞ་ཤ་དི་སང་ང་ལ་པྲེས་ཀོན་ཕ་རེན་སི་ཉེ་ཞ་རང་སྐྱོད་དེ་ནོག། ཨའུཊ་སོརས་སི་ཀ་ང་ཞེ་མ་ཧྲན་ཏེ་ཨོབ་ཇེག་ཤན་ཅོས་པིན། ཙམ་ཉན་ནང་འི་བོ་ཐེན་ཟེར་ཏེ་ང་ཞེ་གོར་མེནཊ་ནང་པོ་ཨར་གིའུ་ཅོས་པིན། བཊ་དག་ས་ཚུགས་པ་ང་ཏང་དག་ས་ཙམ་ཞིག་ཨའུཊ་སོརས་སོང་སྟེ་ཡོད་ནང་ནོན་གེ་ཛེ་ཊེཌ་མང་པོ་ཡོད་ཀྱག་ཡ། ཨེན་ནོན་གེ་ཛེ་ཊེཌ་རི་ཀྲུཊ་ཅོ་ཅེས་སི་པ་ཝར་ལོ་ཀའུན་སིལ་ལ་ཡོད་དང་ཡ། LHDC ལེ་ཀར་གིལ། སོང་པ་སང་དག་སའི་རུ་ལིང་ན་ཡོད་ཁན་གུན་ནི་ཅི་ཟེར་ཤིན་ད་ཨིན་ཀེ་པེ་བི་ལི་ཊིས་གུན་ནི་བཞག་སྟེ་དག་ས་ང་ཏང་ཙམ་ཞིག་གི་ཀ་ཝེ་ཀེནཊ་པོསཊ་ཡོད་ཏེ་ཕིལ་ཨཔ་ཅོ་ད་རུང་མ་ཉན་ན་ནོག་ཡ། སོང་པ་སང་བུད་ཀ་ནི་ལོ་ལྔ་བོའི་ཀ་ཀོང་རེས་པར་ཊི་ནང་མཉམ་པོ་གཞན་ཡང་སྒེར་ཚོགས་པ་མང་པོ་ཡོད་ཀ་འི་ཨའུཊ་སོརས་ལ་ཨོབ་ཇེག་ཤན་ཅོས། བཊ་རུ་ལིང་ན་ཡོད་ཀ་ནི་གོར་མེནཊ་གུན་ནི་འི་བ་རེས་པོན་སི་མ་ནེ་མ་བཏང་ཁོང་ནི་རྐྱང་ཨའུཊ་སོརས་རང་ཅོ་ཨིན་བོར་ཟེར། ཨེན་འི་བོའི་ང་ཞ་ཀོན་སེབ་པོ་ཏེན་ན་མཐོང་འདུག་གི་ལ་དྭགས་པའང་ཅི་སློ་པོའི་ཟན་ནིང་ཟེར་ཅེས་མ་ན་ང་ཏང་བས་ཤི་མི་ཤི་ཅེས་ལ་ཙེག་ཞིག་བཏང་སྟེ་བོ་རིང་ཅིག་བཏང་ང་ཏང་སད་ཁན་ནི་སི་ཊའིལ་ཙོགས་པོ་འདུག་ཡ་ལེ། ད་ཨའུཊ་སོར་སིང་ན་དེ་ནི་ཉེ་རང་ཞིག་སུ་ཨེམ་པློ་ཡི་ཞིག་ཨིན་ནང་མ་ཁུལ་ཁེ་སྤེ་ར་བཏང་ཉན་ན་མ་ནོག། लास्ट टाइमिंग ཁོ་ཅང་ཨི་ཟུག་མེད་ཀྱག། ང་ཏོག་ཕི་ཏོག་ཚན་कभी भी आप उनको बुला के ले जाते हैं ལ། སོང་པ་སང་འི་ཨའུཊ་སོརས་པོ་ང་ཏང་ལ་དྭགས་ས་ཁས་ཀར་དམིགས་བསལ་ལི་གཞོན་ནུ་གུན་ནང་པོ་མ་མི་འོས་པ་སོང་ཏེ་ནོག། ཀ་བོའི་སྐད་པོ་དེ་རིང་གཅིག་པོ་མན་པ་དེ་རིང་སང་ལོ་ལྔའི་སྔན་ནེ་ཕར་ལ་ང་ཞེ་འི་བོའི་རྒྱབ་འགལ་ལ་ཀུ་ཅོ་བཏང་འདུག་སྤིན། ཡང་ཏེ་ཟ་ནེ་ཀ་ཚེ་པ་ཕརསཊ་པྲེས་ཀོན་ཕ་རེན་སི་པོ་ཁོ་རང་ཨིན་ན་བོའི་ཀ་ནེ་ཤུ་རུ་སོང་ཏེ་ནེ་ལ། སོང་པ་སང་ང་ཞ་འི་བོའི་ཨ་གེན་སི་ཡང་ཡོང་ཅེས་ཤ་ནེ་ཏུས་གུན་ནི་ན་ང་ཞའི་གོར་མེནཊ་འདུག་ན་ང་ཞའི་བརྩོན་འགྲུས་ཨིན་ང་ཏང་ཝེ་ཀེནཊ་པོསཊ་གུན་སྐང་ཅེས་ཡང་འི་ཨའུཊ་སོརས་སི་སིས་ཊེམ་པོ་མེད་ཁན་ཅོ་ཅེས་སི་ཀ་ས། ཨེག་ཛེ་མི་ནེ་ཤན་སེན་ཊར་རི་ཀ་ཏོག་ཤིག་ཞུན་ཀ་ན་ང་ཏང་འི་ཀ་ཨེག་ཛེ་མི་ནེ་ཤན་སེན་ཊར་མ་མང་པོ་ཞིག་མེད་པ་ཨིན་ནོག། ཡང་ཏེ་ནེ་ཕྲུ་གུ་ལ་མ་སྐ་ལ་མང་པོ་ཞིག་བྱུང་ཡོད་དེ་ནོག་ཧ་ལ་ལེ། ཕ་ལའིཊ་རི་ང་ཏང་ཊི་ཀེཊ་གུན་ན་མང་པོ་ཞིག་སོང་པ་ཧུན་མེད་ཅིག་ང་ཏང་ཏེ་ནེ་ཉེ་རང་སེན་ཊར་ཨ་རུ་འདུག་ཨི་རུ་འདུག་ཟེར་ཁན་ཙོགས་ཤིག་ཡོད། ད་རེ་ང་ནི་ཞུ་བ་ཙོགས་ལ་ཡ་པུ་ར་བིས་ནེས་མོ་ཌེལ་ཀ་འགྲུལ་ཏེ་ནོག་ཡ། སོ་འི་སང་སྔན་ལ་ཨའུཊ་སོརས་སི་ང་ཏང་ཅི་ལོ་ཨེག་ཛེ་མི་ནེ་ཤན་སེན་ཊར་གུན་ནི་ཀ་ཀུ་ཅོ་བཏང་ཟ་ནེ་རི་ཀོ་ཡར་མེནཊ་ཅི་ཡོད་ཟེར་ང་ཡི་དྲིས་ཀྱག་ཧ་ལེ། ཏེ་རི་ཀོ་ཡར་མེནཊ་བོ་ང་ཏང་ཨ་རེནཇ་ཅོ་ཉན་ཅེས་ཟེར་ནོག་ཀ། ཉེ་ཞ་བདེ་འཇགས་འི་SSC པེ་པར་ཆ་ཟ་ནེ་ཇམ་མུ་ཏེ་ཙོགས་པྲའི་ཝེཊ་ཨིན་སི་ཊི་ཊུཊ་མ་མང་པོ་ཨ་ཏེ་བོ་ཅི་ཟེར་ཟེར་ང་ཏང་ཀོན་ཊྲེཀ་ཀ་བཏང་སྟེ་འདུག། པར་སིཊ་500ཨིན་འགྲོ་1000ཨིན་འགྲོ་ཡ་ཡོད་ཀྱག་ཁོ་རང་ཅར་པཱན་ཆ་ས་ཙམ་ཕིས་ཤིག་ཡོད་ནང་ཏེ་ཕིས་པོ་གོར་མེནཊ་ཏེ་ཕི་ལོག་གི་རྒྱ་གར་པེ་ཨི་ཟུག་གུན་ལ་མ་བཏང་ཡོད་དེ་ནོག་པ། སོང་པ་སང་ལ་དྭགས་སི་པེ་ནེ་ལ་དྭགས་སི་མི་ག་པེ་ནེ་ཁྱོངས་ཏེ་རྒྱ་གར་པ་ཤེད་ཅན་ཅོ་ཅེས་སི་བརྩོན་འགྲུས་པོ་བུད་ཀ་ནེ་ཏུས་ཟེར་ན་BJPཅོ་ཡོད་དེ་ནོག། ཏེ་བོ་ཏེ་ན་ཙོགས་ལ་ངས་ན་ཟུའི་ཨེག་ཛམ་པལ་ཅིག་བཏང་ན་འི་སང་སྔན་ལ་ཉེ་ཞ་ཨི་ཏུ་འདུག་ང་ཏང་སང་ཀབ་ཟེར་ཁན་ཨིན་སི་ཊི་ཊུཊ་ཅིག་ཧ་ལ་ཀའོ་RSS བེཀ་ཨིན། སོང་པ་སང་གོ་ཝར་མེན་ཊ་ནེ་ཨིན་ཊེན་ཤ་ནལ་ལི་ང་ཏང་RSS ཨོར་ག་ནའི་ཟེ་ཤན་ཅིག་ག་ཕྲུ་གུན་ཀོ་ཅིང་ང་ང་ཏང་ཀ་ལེན་ཅིག་དང་ཁོང་ལ་ཁོང་ནེ་ཨེ་ཀའུན་ཊ་ནེ་ཌའི་རེཀ་ཊ་ཊྲན་སི་ཕར་ཅོ་རོགས་རེད། སོང་པ་ང་ཏང་བུད་ཀ་ནེ་ལོ་ཚང་མའི་ནང་ང་ཏང་ཟེར་ཏེ་BJP གོ་ཝར་མེན་ཊ་ནེ་ཀེ་ནེ་ང་ཏང་འཇིགས་སྣང་འདུག། ཁ་སྐར་ང་ཏང་ལེ་ཙོགས་སེ་པོ་པུ་ལེ་ཤན་ཨིན་ན་ཀ་བོ་ང་ཏང་ཕལ་སྐད་དེ་ན་ཨི་གུན་ལ་ཙག་ཀུ་ཀ་ནེ་པར་ཊི་ཟེར་ཡ་ལེ། བུད་ཀ་ནེ་ཏུས་སེ་ང་ཏང་གཟིགས་ཧོས་པི་ཊལ་ལ་མན་དིར་ཟེར་ར་ཙོགས་དེ་ན་ཙོགས་ལ་ཙམ་ཞིག་ང་ཏང་ཅི་ཟེར་ཅན་ཕན་ཐོགས་ཡོང་ཉན་ཅེས་ཡོད། ལ་དྭགས་སི་མི་ག་པེ་ནེ་ཁྱོངས་སེ་ན་རྒྱ་གར་པ་བོ་ནི་ཅན་དར་ཀ་འདུག་ཟེར་དོ་ལེ། སོ་ཨི་བོ་ एक सच है, एक फैक्ट है། ཀ་བོ་ང་ཞེ་བརྩོན་འགྲུས་ཅོས་པའི་མི་མང་སེ་དུན་ན་ཁྱོངས་ཅེས་རེ་བ་ཅོས་མི་མང་ཀུན་ལ་ཡུ་མགྱོགས་པ་ཧ་གོ་ན་ང་ཏང་ལ་དྭགས་སི་ཕི་ཡ་མ་ཕའི་ད་འདུག་སམ། ཨི་ཙོགས་མུ་དྡ་ཨིན་ན་ཟུ་མ་ཆེན་མང་པོ་རག་པ་ཆུན་ཆུན་ཡ་ལེ། མ་གར་ཨི་མུ་དྡ་པ་ཏག་པོ་ཁེན་ན་ལེ། ངས་ཟེར་ར་ལ་དྭགས་སི་ཁག་ཁུར་ཚང་མའི་ནི་ཡད་ཁོ་རང་གི་ཨོ་ཕིས་གུན་ནི་ན་ཝརཀ་ཕོརས་མེན་ཕོརས་ཉུན་ཆ་རུག། ཨི་བོ་ཕྱོགས་པོ་ནེ་ཇ་ཝན་གུན་ཨན་ཨེམ་པློའིཌ་འདུག་ཟེར་འདུག། ཐརཌ་ཨེང་གལ་བོ་ལྟ་ན་ག་ཏོ་པེ་ནེ་ཡང་ཡོད་ཟེར་འདུག། ཏོ་ཀྱ་རོག་ར་ཅི་རག་སྐིལ་བོ་ཅི་ཡོད་ཀི་ཇ་ཝན་གུན་ན་ཇོབ་མི་ཏང་། རག་སྐིལ་བོ་ཨིན་ན་ནོ་ཁོ་ནེ་ལ་ནི་ཡད་བོ་མེད་པ་ནོ། ཨ་གར་ནི་ཡད་བོ་ཡོད་པི་ན་ག་ཏོ་ཨི་ཀ་ནེ་ཨེག་ཛམ་སེན་ཊར་ཅིག་ཕི་ལ་ཅི་མང་པོ་ཅི་ཆ་ཆེ་ཟེར། ཇོབ་ཅང་ལ་གེ་ཛེ་ཊེཌ་ནོན་གེ་ཛེ་ཊེཌ་ཅི་ན་ཇོབ་ཕི་ང་ལ་ཅི་ཡོད། ཁོ་རང་ངུ་ནེ་ཨེཌ་མི་ནིས་ཊྲེ་ཤན་ནི་ཀ་ར་ལས་ཡོད་ན་ག་ཏོ་ཀའུན་སིལ་ལི་ཡ་ཟུག་པའི་ཨེམ་པློ་ཡིས་པོ་ཚང་མ་ཁྱེར་ཏེ་ན་ཨེཌ་མི་ནིས་ཊྲེ་ཤན་བོ་ཧྲུལ་ལ་ལ་དག་ས་ཨེཌ་མི་ནིས་ཊྲེ་ཤན་ཧྲུལ་ཁན་པོ་ཚང་མ་ཀའུན་སིལ་ལི་ཀའུན་སིལ་སི་ཊཱཕ་ཨིན་ནོག་ལེ། ངས་ཟེར་ར་དེ་ནི་ཡད་བས་ནི་ཡད་ཁོ་ཏེ། And even examination centers ཀ་བོ་ལེ་ང་ཏང་ཨ་ཝེ་ལེ་བལ་ཡོད་ཟེར་ནེ་ནའི་ལེཇ་ནང་དེ་ཙོགས་ལ་ཁོང་པ་རའི་ཝེཊ་ཨི་ཟུག་མང་པོ་བཞུགས་སོ། ཀ་བོ་ལ་ཨི་ཨེག་ཛམ་ནེ་ཤན་གུན་ང་ཏང་ཧོལ་ཅོ་ཉན་ན་ཐུ་ཉན། བཊ་ཀ་ལེ་ཀ་ཟེར་ཙོགས་ལ་ནི་ཡད་པོ་ནི་ཡད་པོ་ནོག། ལ་དྭགས་སི་མི་ག་པེ་ནེ་ཁྱོངས་ཏེ་རྒྱ་གར་པ་ཨི་ཚང་མ་རྒྱག་ཤུགས་ཅེས་པ་ཡ་ལེ། ཀ་བོ་བུད་ཀ་ནེ་ལོ་གུན་ནེ་ན་ཆེན་ཡོད་དེ་ནོག། ཡང་BJP ལུས་ན་སྟིང་ཞི་ནང་ཆེན། ད་ང་ཏང་ཨི་ལེག་ཤན་ཟ་ནེ་ཡང་ད་ས་ཁོང་ནེ་ཞུ་ཙོགས་ལ་ལེ། ཡོ་སི་རིབ་ཨེ་ཇུ་ཀེ་ཤན་ཨི་ཡུ་ང་ཏང་ཨི་ཡུ་མན་པ་ཀ་ཚང་མ་ནེ་ལས་གུན་ནེ་ནང་གཟིགས་ན་ཡ་ལེ། རི་ཀྲུཊ་མེནཊ་གཅིག་པོ་མན་པ་རི་ཀྲུཊ་མེནཊ་ད་བིལ་ཀུལ་མ་ཅོ་འདུག་སོང་ནོག། མ་ནེ་ལྟས་ཏེ་འདུག་སོང་ནོག། སི་རིབ་ཏ་མ་ཤ་ལ་ཏེན་འདུག་སོང་ནོག་བས། ཨི་ཀ་ནེ་ཕྲུ་གུ་ཚང་མ་དར་བེ་དར་སོང་ཙེ་མ་ནེ་མ་ལབ་ས་ཌག་པེ་ས་ཌག་བོ་ལོག་བ་ཊ་ཀ་ར་སོང་པ་ཚང་ཕྲུ་གུ་ཚང་མ་དར་བེ་དར་ཡོད་དོ་ནོག། ཡང་ལས་ཚང་མ་ན་གཟིགས་སང་ཡ་ཡང་ང་ཨི་ལེག་ཤན་ཟ་ན་མ་ཅག་མ་པ་ང་ཨི་དོན་ཚ་ཚང་ཕིངས་པིན། ཨི་ཙམ་ང་ཏང་ཀ་རབ་ཤན་སོང་དོ་འདུག་ག་ལེ། ཌི་ལེ་ཕི་རི་ང་ཏང་ཀ་རབ་ཤན་ཕི་རི་ཟེར་མི་རུ་ལེ། སོང་པ་ཚང་དེ་ཚང་མ་གྲོང་ནི་ཀ་བབ་ས་ཐོང་མི་རུ་ང་ཏང་། སོང་པ་ཚང་པུ་ར་ང་ཏི་སོ་སའི་ཊི་ཁོ་རང་ལ་དྭགས་སི་ནང་ང་དག་ས་UT ཡོངས་ཏེ་སྟིང་ནེ་ཙམ་ཞིག་གྲ་སྒྲིག་BJP གུན་ནི་ཀུ་ཅོ་བཏང་སེ་ཟད་དགོས་ཤོད་པིན། ཨི་གུན་སི་རིབ་ཁ་ལ་ལྟ་ས་འདུག་སེ་རང་ཀུར་སི་ཉ་ར་ཅོ་ཅེས་སེ་མ་གཏོགས་ཨི་ལེག་ཤན་ནི་དེ་ཚིར་ཀ་ཅོ་ཅེས་མ་གཏོགས་གྲོང་ནི་ཀ་ཡོངས་ཏེ་ལས་བིལ་ཀུལ་ཅོ་མ་ཐུབ་པ་བིལ་ཀུལ་ཕེལ་སོང་སྟེ་འདུག་ནེ་ཁ་ཏ་ང་ཚང་མ་ཞུ་བ་ཅོ་ང་ཏང་མི་མང་ས་མཁྱེན་མཁྱེན་པ་ནོག། ཧར་ལི་ཧ་སེ་ལེ་ཅ་རི་ཀྲུཊ་མེནཊ་ཨིན་འགྲོ་ཅ་ལས་ཨིན་འགྲོ་ཅ་ཐེ་ཀ་དར་ཨིན་འགྲོ་ཅ་ཊུ་རི་ཛམ་ཨིན་འགྲོ་ཅ་ཨེག་རི་ཀལ་ཅར་ཨིན་འགྲོ་ཅ་ང་ཏང་བྱང་ཐང་གུན་ལ་ང་ཏང་ཕྲུ་གུ་ལ་ལས་ན་ཕིན་ཅེས་ཨིན་འགྲོ། ཡང་ང་ཏང་ཨིན་ན་ཟུག་ཆག་ལ་ཟ་ཅེས་ཨིན་འགྲོ་ཅ་དམག་མི་ཨིན་འགྲོ་ང་ཏང་ཀ་ཚང་མ་ན་ང་ཏང་ཆོག་ཤེས་མོག་ཤེས་ཅེས་མ་ནེ་དེ་ལྟར་བི་ལྟར་ཅོས་སེ་བུད་མ་རེད། སོང་པ་ཚང་ཨི་ཚང་མ་ངས་བསམ་པ་རག་མ་ཁག་ཅན་ཨིན་ནོག། ང་ཏང་མི་མང་ཚང་མས་ཏུས་ཏུས་སེ་ཀ་ང་ཏང་ཤང་སྐུལ་ལ་ཟ་སྟེ་ཀུ་ཅོ་ས་ལ་ཟ་སྟེ་ང་ཏང་UT ལ་སྟུངས་མན་པ་དེ་ནི་ང་ཏང་ཁག་ཁུར་པ་ང་ཏང་BJP གོ་མེན་ནང་ལེ་ཀ་གུན་ལ་ང་ཏང་ཀུ་ལི་གུན་སྟ་ཏོད་པིན་རྒྱ་ལ་ཆ་ཅེས་པོ་ཡར་རྒྱས་སི་ལམ་བོ་ལྡེ་མོ་ཅོ་ཅེས་པོ་ཨི་ཚང་མ་ཏང་ཤང་སྐུལ་ཏང་ང་ཏང་གཞུང་ཇོ་ང་ཏང་ཀུ་ཅོ་ས་ལེན་འཇུག་དགོས་ཤེས་པོ་ལི་ཌར་གཅིག་པོ་མན་པ་ང་ཡ་ཚང་མ་མན་པ་ང་ཡ་ཚང་མས་མི་མང་སི་ཡང་ཁག་གོ་ནོག་ཨི་ཀུ་ཅོ་ས་ལ་ཆ་ཞུ། ཡང་མང་པོ་ཞུ་ཅེས་མེད་རག། ཚང་མ་ལ་ཇུ། ཐུགས་རྗེ་ཆེ་ཇུ་ལེ།